ବୁଆ, ଦେଶେ ନି ଥିଲା କଥା ଗୋଟେ ଲେଖିଛନ୍। କାଣା ଲେଖିଛନ୍? ସୂର୍ଯ୍ୟ କେଉଁ ଦିନ ପଶ୍ଚିମ ଦିଗରେ ଉଦିଥିଲେ? ଆମେ ସୂର୍ଯ୍ୟ ପୂର୍ବ ଦିଗେ ଉଦବାଟା ଜାନିଛୁ ବାପା। କାଣା? ସୂର୍ଯ୍ୟ ଭଗବାନ ଗୋ। ହଁ। ସୂର୍ଯ୍ୟ କେଉଁ ଦିନ ପଶ୍ଚିମ ଦିଗରେ ଉଦୟ କରିଥିଲେ? ବାପା, ଏ ପ୍ରଶ୍ନକେ ମୁଇଁ ଗୀତ ମାନେ ବି କବି ଲେଖିଛନ୍। ହଁ। ପୂରୁବ ଦିଗରେ ଭାନୁରେ ଗୋବିନ୍ଦ ଦେଖ ଉଦୟ ହେଲେଣି। ପୂର୍ବ ଦିଗେ ସିନା ସୂର୍ଯ୍ୟ ଉଦବା, ହଁ। ପଶ୍ଚିମ ଦିଗେ ସୂର୍ଯ୍ୟ ଉଦବା। ଆରେ, ପଶ୍ଚିମ ଦିଗରେ କେବେ ସୂର୍ଯ୍ୟ ଉଇଁବ? ତଥାପି ଏ ବାକ୍ୟ ଉଷାବତୀ ନେ କହିଛେ ଯେ ହାଟା ହେଇଥିବା ନାକେ ବଲସି। ଓ ଏଗୋ ନେହଲା କଥା ଗୋଟେ ମୋକେ ପଚରା ଦେବା ବେଲେ ଏଇଟା ଏନ୍ତି କଥା ଶୁନଲେ ପୁତା ମୋର୍ ହାତ ଦଲଦଲି ଯାସି ଆର୍ ମୋକେ ବସି ଦେନା ବାରି ଯାସି। ବୋଇଲେ ଆଜ୍ଞା ମାନଙ୍କୁ ମୁଇଁ ଗୁଟେ କଥା କ୍ଷମା ପ୍ରାର୍ଥନା କରି କରି ମୁଇଁ କହୁଛେଁ। କାଏଁ କଥା? ଏ ପିଲା, ଇଆଡ଼େ ଆସ। ଆଗୋ ଏ ବାବୁ, ଆଗୋ। ଏ ପିଲା ବାବୁ। ତ କିଛି ଦିନ ହେଇଛେ ବେଲେ ଆମର୍ ପୁରାଣ ଶାସ୍ତ୍ରକେ ଦେଖିକରି, ଆମର୍ ଅଭିନୟକେ ଦେଖିକରି, ଆମର୍ ସବୁ କିଛିକେ ଦେଖିକରି ଆଜ୍ଞା ମାନେ ବିଚାର କରି କରି ସେମାନେ ଗୁଟେ ମତେ ଛୋଟିଆ ଉପାଧିଟେ ଦେଇଛନ୍। ଏ ମା, ଉପାଧିକେ ଛୋଟିଆ ନେ ବଲବ। ହଁ, ଏଟା ବଲ, ପ୍ରାଇଜ ମିଲୁଛେ ଟଙ୍କା ଗୋଟେ, ଟଙ୍କା ଗୋଟେ ଫୋକଟ ନେ କେନେ ଦେସି? ଟଙ୍କା ଗୋଟେ ବି ବହୁତ ମୂଲ୍ୟବାନ ଜିନିଷ। ଉପାଧି ବେଲେ ଉପାଧି ଦେଇଛନ୍, ସେ ଉପାଧିର ନାଁ ହଉଛେ, ହଁ, ଦଣ୍ଡ ଜ୍ଞାନ ସାଗର। ଦଣ୍ଡ ଜ୍ଞାନ ସାଗର। ବେଲେ ଜ୍ଞାନର ଭଣ୍ଡାର ବୋଲିକରି ତାର ନାଁ ଭାବାର୍ଥଟା ହେଲା। ବୋଇଲେ ତମେ କିନ୍ତୁ ବିଦ୍ୟା 84 କାଠି ଅଛି ବାବୁ। 84 କାଠି ବିଦ୍ୟାରୁ ଭଗବାନ ଗଣେଶ ଚାରି କାଠି ବିଦ୍ୟା ପାଇଛନ୍। ହଁ, ହଁ। ମୁଇଁ ତ ସାମାନ୍ୟ ଗୁଟେ ଶିଷ୍ୟଟେ, ସବୁ କଥା ଜାନିଥିବି ବୋଲିକରି ଇଟା ମାନେ ନାଇଁ ସେ ପିଲା। ବୋଇଲେ ଆଜ୍ଞା ମାନେ ହେନ୍ତା ମୋର୍ ଶାସ୍ତ୍ରକେ ଦେଖିକରି ମୋକେ ଉପାଧିଟେ ଦେଇ ଦେଇଛନ୍। ବୋଇଲେ ସବୁ କଥା ମୁଇଁ ଜାନବି ବୋଲିକରି ସେଟା ମାନେ ନାଇଁ ସେ। ନାଇଁ ସେ। ତ ଆଜ୍ଞା ଯାହା ପ୍ରଶ୍ନ ଲେଖିଛନ୍, ହଁ। ଠିକ୍ ଅଛେ, ମୁଇଁ ଯାହା ଜାନିଛେଁ ବୁଝେଇକରି କହବି। କହବ। ତ ପୂର୍ବ ଦିଗ ଛାଡ଼ିକରି ପଶ୍ଚିମ ଦିଗରେ କେବେ ସୂର୍ଯ୍ୟ ଉଦୟ ହେଇଥାଏ? ହେଲା ଗୋ। ନମସ୍କାର ଆଜ୍ଞା। ଭଲ ଅଛନ୍? ଲକ୍ଷ୍ମଣ ସଗରିଆ, ଉତ୍ତମ କଟା। ହଁ, ଭେଟି ତିନୁ ଆଜ୍ଞା ଲାଟୁର ନା। ଆମର ଲକ୍ଷ୍ମଣ କଟା, ଲକ୍ଷ୍ମଣ ସଗରିଆ, ଉତ୍ତମ କଟା। ଦୁଇ ଲୋକ ଆସିଲା ଗୋ ଆର୍ 10-10 ଟଙ୍କା ଆଣିଛେ। ଏତେ ଦୂରେ ନ ଆଇଲା ଆର୍ 10-10 ଟଙ୍କା ଦଉଛ ଆଜ୍ଞା। ମୁଇଁ ଗଲା ବେଲେ ତେଲ ଖର୍ଚ୍ଚ ମୁଇଁ ଦେଇ ପଛେ, ସବୁ ମନ ଦୁଃଖ ନାଇଁ କରବ। ହି ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନଣନ୍ଦେ ଶୁଣ। ହି ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନଣନ୍ଦେ ଶୁଣ। ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନଣନ୍ଦେ ଶୁଣ। ବ୍ରହ୍ମା ଉର୍ବଶୀ ପ୍ରେମ ହେଲା, ଉର୍ବଶୀ ଗର୍ଭୁ ଜନ୍ମ ହେଲା। ବ୍ରହ୍ମା ଉର୍ବଶୀ ପ୍ରେମ ହେଲା, ଉର୍ବଶୀ ଗର୍ଭୁ ଜନ୍ମ ହେଲା। ଆଚ୍ଛା ରେ। ମୂଢ଼ାସୁର ବଲି, ମୂଢ଼ାସୁର ବଲି, ହଁ। ମୂଢ଼ାସୁର ବଲି ଅଟେ ତାର ନାମ, ନଣନ୍ଦେ ଶୁଣ। ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ନନୀଲ, ଦିନେ ସୃଷ୍ଟିକର୍ତ୍ତା ବ୍ରହ୍ମା ହଁ, ହଁ। ଏବଂ ଉର୍ବଶୀ। ହଏ ଗୋ। ଉର୍ବଶୀଙ୍କର ରୂପ ଯୌବନକେ ଦେଖିକରି ଦିନେ ବ୍ରହ୍ମା ବିଭୋର ହେଇଯାଇଥିଲେ। ହଁ, ହଁ। ଆଉ ଉର୍ବଶୀଙ୍କର ସଙ୍ଗେ ତାଙ୍କର ରତି ପ୍ରୀତି ହେଇଥିଲା। ହେଇଥିଲା। ତ ଉର୍ବଶୀଙ୍କର ଗର୍ଭରେ ଗୁଟେ ରାକ୍ଷସ ଜନ୍ମ ହେଲା। ହେଲା। କିଏ ସେ ରାକ୍ଷସ ଜାଣିଛ? କିଏ? ତାର ନାମ ହଉଛି ମୁଢ଼ାସୁର। ମୁଢ଼ାସୁର। ତ ମୁଢ଼ାସୁର ଭଗବାନଙ୍କର ଠାରୁ ବର ପାଇଲା ପରେ, ହଁ, ଅନ୍ୟାୟ ଅତ୍ୟାଚାର ଏଇ ମର୍ତ୍ତ୍ୟମଣ୍ଡଳେ କରି ପକାଏ। ହଏ ଗୋ। ଯେନ୍ ଦେବତା ମାନେ ଭଗବାନକେ ପହେଲା, ହଁ, ଜପ କରସନ୍। ହଏ, ହଏ। ଭଗବାନ ଆସିକରି ଯେତେବେଲେ ଆଶୀର୍ବାଦ ଦେସନ୍, ଦେସନ୍। ଭଗବାନଙ୍କର ଆଶୀର୍ବାଦ ପାଇ ସାରିଲା ପରେ ମର୍ତ୍ତ୍ୟମଣ୍ଡଳେ ଋଷି ମୁନି ଭଗବାନ କାହାକୁ ମଧ୍ୟ ନାଇଁ ମାନନ୍। ହଁ, ହଁ। ତ ଅନ୍ୟାୟ ଅତ୍ୟାଚାର ଯେତେବେଲେ କରିବସେ, ହଏ ଗୋ। ତ ସେଇ ସମୟରେ କାଣା ହେଲା ଜାଣିଛ? କାଣା ହେଲା ଗୋ? ଯେତେବେଲେ ଅନ୍ୟାୟ ଅତ୍ୟାଚାର କରି ବସଲା, ହଁ। ଦେବଗଣ ମାନେ ତାର ଯେ ସବୁ ଦେବଗଣ ମାନେ ବିଚାର କଲେ। ହଁ, ହଁ। କେନ ଯାଇକରି ବିଚାର କଲେ? କେନ ବିଚାର କଲେ? ଆଗୋ ଗିରି ପର୍ବତରେ ଜାନ, ଦେବଗଣ କଲେ ସେ ପୁନ। ମେରୁ ପର୍ବତରେ ସେ ମୁରା, ମନ୍ଦରକୁ ଆଣି ଭାସିଲା। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ନୀଲ, ତ ସେ ମୁଢ଼ାସୁର କାଣା କଲା? କାଣା କଲେ ଗୋ? ଦେବଗଣ ଯାଇକରି ଯେତେବେଲେ ବିଚାର କରୁଛନ୍, ହଁ, ହଁ। ସେ ମୁଢ଼ାସୁର ଜାଣି ପାରିଲା ଯେ ଦେବତା ମାନେ ମୋର ମୃତ୍ୟୁର କାରଣ ଖୋଜୁଛନ୍। ହଏ, ହଏ। ବଇଲେ ଆଉ ମନ୍ଦର ପର୍ବତ ପାଖେ ସେ ମୁଢ଼ାସୁର ପଲେଇଗଲା। ପଲେଇଗଲେ। ଆଉ ଯେ ସେ ମୁଢ଼ାସୁରର ଯେତେ ଶକ୍ତି ନେଇ ଥିଲା, ହଁ, ସବୁ ଶକ୍ତିକେ ପ୍ରୟୋଗ କଲେ, ହଁ। ଆଉ ସେ ମନ୍ଦର ପର୍ବତକେ ଉଠେଇ କରି, ହଏ, ସମୁଦ୍ରରେ ଯେନ୍ତା ଭସେଇ ଦଉଛେ। ଭସେଇ ଦେଲା। ଆମେ କଲି ଯୁଗେ ନଟୁ ଦେଖିଛ ପିଲା? ହଁ। ନଟୁ ଯେନ୍ତା କିନ୍ଦ୍ରାଲେ ନି କିନ୍ଦ୍ରସି, ହଏ, ହଏ। ସେ ମନ୍ଦର ପର୍ବତ ଘୁରି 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 ସମୁଦ୍ରରେ ଭାସି ଯାଉଛି। ଭାସି ଯାଉଛି। ତ ସେଇ ସମୟରେ କାଣା ହେଇଥିଲା? ଆଗୋ ସେହି ସମୟରେ ଯେ ଜାଣ, ସୂର୍ଯ୍ୟ ଅସ୍ତ ହେଲେ ସେ ପୁଣ। ସେହି ସମୟରେ ସେ ଜାଣ, ପଶ୍ଚିମରେ ଅସ୍ତ ପୁଣ। ଏଥୁ ଅନ୍ତେ ଯାହା ହେଲା ହେ ସୁଜନ, ଏଥୁ ଅନ୍ତେ ଯାହା ହେଲା ହେ ସୁଜନ, ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ଯେତେବେଲେ ମୁଢ଼ାସୁର, ହଁ, କ୍ରୋଧ ହେଇକରି ମନ୍ଦର ପର୍ବତକେ ସମୁଦ୍ରରେ ଭସେଇ ଦେଲେ। ହଁ, ହଁ। କେନ୍ ସମୟର କଥା? କେନ୍ ସମୟର କଥା? ସେ ସମୟରେ ପଶ୍ଚିମ ଦିଗରେ ଅସ୍ତ ହଉଥିଲେ ସୂର୍ଯ୍ୟ ଦେବତା। ହଁ, ହଁ। ତ ଯେନ୍ ପର୍ବତକେ କ୍ରୋଧ ହେଇକରି ସମୁଦ୍ରରେ ଭସେଇ ଦେଲେ, ହଏ ଗୋ। ସେ ଆଉ ସକାଳ ପାହି ଯାଉଛେ ସେ। ହଁ, ହଁ। ଅନ୍ୟ ଦିନର କଥା ନନୀଲ। ତ ତେଣୁ କାଣା ହେଇଥିଲା? କାଣା ହେଲା ଗୋ? ଆଗୋ ପୂର୍ବ ଦିନେ ସେ ସୂର୍ଯ୍ୟ ଦେବ ପଶ୍ଚିମରେ ହେଲେ ସେ ଦିବ। ପୂର୍ବ ଦିନେ ସେ ସୂର୍ଯ୍ୟ ଦେବ ପଶ୍ଚିମେ ହେଲେ ଉଦୟ। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ତତେ ବୁଝାଇ କହୁଛି ପୁରାଣ ଜ୍ଞାନ। ଯେନ୍ ଦିନ, ହଁ, ମେରୁ ପର୍ବତକେ ସମୁଦ୍ରରେ ଭସେଇଥିଲେ, ହଏ ଗୋ। ସେଇ ଦିନ ପଶ୍ଚିମ ଦିଗରେ ତ ଅସ୍ତ ହେବାଟା ସୂର୍ଯ୍ୟ ସୁନିଶ୍ଚିତ। ହଁ, ହଁ। ଯେନ୍ ସମୟରେ ଅସ୍ତ ହଉଛି, ସେଇ ମୁଢ଼ାସୁର ନେଇକରି ମେରୁ ପର୍ବତକେ ସମୁଦ୍ରରେ ଭସେଇଛି। ଭସେଇଛି। ଯେତେବେଲେ ରାତି ପାହିଗଲା, ହଁ, ଆଉ ଯେନ୍ ଦିନ ଗୋଟେ ଦିନ ସକାଳ ପାଇଲା, ହଏ ଗୋ। ସେଇ ଦିନ ପଶ୍ଚିମ ଦିଗରୁ ସୂର୍ଯ୍ୟ ଉଦୟ ହେଇଥିଲେ। ହେଲେ ଗୋ। ଏ ମା, କହିଦେଲେ ନେ ହୁଏ। କେନ୍ ପୁରାଣନେ ଅଛେ? କେନ୍ ଗୁରୁ ଲେଖିଛେ? କେତେ ପୃଷ୍ଠାରେ ଅଛେ? କେତେ ଅଧ୍ୟାୟରେ ଅଛେ? କ୍ଲିୟର କରବ ବେଲେ ତ ଇଟା ଗୋଟେ ଡିଫିକଲ୍ଟ କଥା ନି ହେଲା କେ? ପୂର୍ବ ଦିଗ ଉଦବାଟା ପଶ୍ଚିମ ଦିଗ ଉଦିତ ହେଲା ବେଲେ ନି ହୁଏ, ପ୍ରମାଣ କରବ ବେଲେ ହେବା। ଦେଖ ବାବୁ। ହଁ। ତ ମୁଢ଼ାସୁର ଯେତେବେଲେ ପଶ୍ଚିମ ଦିଗରୁ ଉଦୟ ହେଲେ ସୂର୍ଯ୍ୟ ଦେବତା, ହଁ, ସବୁ ଦେବଗଣ ମାନେ ଜାଣିଲେ ଯେ ଇଟା ମୁଢ଼ାସୁରର କାର୍ଯ୍ୟକ୍ରମ। ତ ଯେନ୍ ଦିନ ମନ୍ଦର ପର୍ବତକେ ପାଣିରେ ଭସେଇଥିଲେ, ସେଦିନ ପଶ୍ଚିମ ଦିଗରୁ ସୂର୍ଯ୍ୟ ଉଦୟ ହେଇଥିଲେ। ଆଗୋ ନୃସିଂହ ପୁରାଣେ ପ୍ରମାଣ, ଶୁଣ ଆହେ ସଭାର ଜନ। ନୃସିଂହ ପୁରାଣେ ପ୍ରମାଣ, ଶୁଣ ଆହେ ସଭାର ଜନ। ଗୀତେ ପୀତାମ୍ବର, ଗୀତେ ପୀତାମ୍ବର, ଗୀତେ ପୀତାମ୍ବର କଲେ ରଚନା, ହେ ସଭାଜନ। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ହେ ସଭାଜନ। ଆମର ମା ମାନେ କିଛି ଗୋଟେ 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛି। 150 ଗୋ। 150, 100। କାଏଁ ସେ ଲୁକେଇ ଦେସ, ମତେ କହ ତ କି? ନାଇଁ ମା, ମକେ 50 ଦେଲା ଆର୍ ତମକେ 100 ଦେଇଛନ୍। ନାଇଁ ଗୋ। ଆଚ୍ଛା, 386 ପୃଷ୍ଠାରେ ଏଇ ଗୀତଟା ପ୍ରମାଣ ରହିଛେ, ପୀତାମ୍ବର ଗୁରୁଙ୍କ ରଚନା। ହଁ, ତ ପଶ୍ଚିମ ଦିଗରେ ସେଇଦିନ ସୂର୍ଯ୍ୟ ଉଦୟ ହେଇଥିଲେ। ହଁ। ମୁଢ଼ାସୁର ସେଟା ସେ ମନ୍ଦର ପର୍ବତକେ ପାଣିରେ ଭସେଇଥିଲେ ବୋଲିକରି, ହଏ ଗୋ। ଯେନ୍ ପଶ୍ଚିମ ଦିଗରେ ସୂର୍ଯ୍ୟ ଅସ୍ତ ହେଇଥିଲା, ହଁ, ହଁ। ସେଇ ପଶ୍ଚିମ ଦିଗରେ ସୂର୍ଯ୍ୟ ଉଦୟ ହେଇଥିଲା। ହେଲେ ଗୋ। ନୃସିଂହ ପୁରାଣରେ ପ୍ରମାଣ ଅଛି। ଅଛି। ପୀତାମ୍ବର ଗୁରୁଙ୍କର ରଚନା। ହଁ, ହଁ। ନନିଲ। ଓ! ତ ଏତେ ସାରା ଚିଠି ମୁଇଁ ଜଣେ ଲୋକ ନାଇଁ କହେ। ବୋଇଲେ ଆମର ଅଲେଖ ମହିମା କହିଲେ କଣ? ସାଧୁମାନେ ବକଲ ପିନ୍ଧନ୍ତି କାହିଁକି? ଗୋଟିଏ ଗ୍ରାମରେ ଗୋଟିଏ ଦିନ କାହିଁକି ରୁହନ୍ତି? ଏଇଟା ହଉଛି ଅଲେଖ ଧର୍ମଙ୍କର କଥା। ହଁ, ହଁ। ସାଧୁମାନେ କାହିଁକି ବିବାହ କରନ୍ତି ନାହିଁ? ଆଉ ଏଇଟା ମାଙ୍କର ପ୍ରଶ୍ନ ରହିଲା। ତାପରେ ଆମର ଦାଦା ଗୋଟେ ଏଇଟା ପହଲା। ବାପାଙ୍କର ପ୍ରଶ୍ନ ପଢ଼। ବାପାଙ୍କର ପ୍ରଶ୍ନ ତଲେ କିପରି। ସରପଞ୍ଚ ମହୋଦୟ ଏଇଟା ଚିଠି ମାଧ୍ୟମରେ ଜଣେଇଛନ୍। ମୁଇଁ ଯାଏସିଁ, ଆସଲା ପରେ ସବୁ ପ୍ରଶ୍ନର ଉତ୍ତର ମାନେ ଦେବି। ଆର୍ ଜଣେ ଲୋକ୍ ଯଦି ନଥିବି ବେଲେ ଆଜ୍ଞା ମାନେ ବି ବୋର୍ ହେବେ।